লালা মোটে মহাবড় বাঘ বাঘ বড় শিকার ধরে গেলে সে যাগ পায় তাকে খাই ମୋ ପାଖରେ ଉପଯୁକ୍ତ ହଣ୍ଟର ଅଛି 440 ଭୋଲ୍ଟର କରେଣ୍ଟ ଆଗର ମଗଜରେ ଲାଗିଯିବ ନା ସେଇଟା ଆପେ ଆପେ ଠିକଣା ଦେବେ। समस्या है कहीं तू मत कहीं आइलु मुझे कहीं आइले मोर तो मोर किसी संपर्क नहीं माई तू मत कहीं आइलु मुझे कहीं भाई हाँ बेसी मो स्त्री मुझे बापा जाती तू मत आइलु कौन ना ये तो स्त्री हाँ तो भलिया गोटे नष्ट चरित्र कहार स्वामी हो से कथा मु कहीं केबे विश्वास करिबिनी ता छुड़ा सुनसान राते बीच रास्ता ऊपर नारी मानन को जे भली व्यवहार करे मो भाषा रे सेटा गोटे लंपटा चल जादू तो भलिया जानवर पई रेड लाइट रे अभाव नहीं जादू ओ लाला राउरकेला लाल किला सबुठी लगाए पाला मोरी पाई छोड़ा सबू आए सबू छामेला अब ये लड़ा ये तुलसी के लिए झुकेगा नहीं साला मद पिउथि अरे मन गोटे अदेखा जंत्रणा को दूरे देवा इंग्रेज मैंने आम हाथ में धरे दे गले मद आउ तास मुठा मो जीवन तास खेल मुझे गोटे जोकर हो जाए
ଆମେ ନାଲି ପାଣିକି ଯେତେ ପିଇଲେ ବି ଇଏ ମତେ ଉପହାସ କରିବା ଛଡା ଆଉ କିଛି କରୁନି। କାହିଁକି ନା ତମରି ଭଳି ଜଣେ ମା ମୋ ଛୁଆଟାକୁ କୋଉ ଡଷ୍ଟବିନରେ ଫୋପାଡ଼ି ଦେଇ ଝାଡ଼ି ଝୁଡ଼ି ହେଇ ନୂଆ ସଂସାର କରିସାରିଲାଣି। ଏଇ ଯେମିତି ତମେ ଗୋଟେ କଳା ଛୁଆଟାକୁ ନେଇ କୁଆଡ଼େ ଚାଲି ଯାଉଛ। ସମସ୍ତଙ୍କୁ ଗୋଟିଏ ନୀତିରେ ଦୌଲନ୍ତୁନି ବାବୁ। ମତେ ଟିକେ ଆପଣଙ୍କ ଘରେ ଜାଗା ଦେଇପାରିବେ? ମୋ ପାଇଁ ଜାଗା ମାଗୁନି, ଏଇ ଛୁଆଟା ପାଇଁ ଟିକେ ଜାଗା ମାଗୁଛି। ନାଇଁ ନାଇଁ, ମୁଁ ତମକୁ ଆମ ଘରେ ଜାଗା ଦେଇପାରିବିନି। କାହିଁକି ନା ନାରୀ ଜାତିର ପ୍ରତି ମୋ ମନରେ ବିକଳ ଗୁଣା। ଏ ଛୁଆଟାକୁ ଯଦି ଦେଖିବି ମତେ ମୋ ପୁଅ କଥା ମନେ ପଡିବ। ଏ ଛୁଆଟାକୁ ଦେଖି ଆପଣଙ୍କ ନିଜ ପୁଅର ଅଭାବକୁ ଦୂର କରିପାରିବେ? କେମିତି ମୋ ଛୁଆଟାକୁ ମୋ ନିଜ ଛୁଆ ଭାବି ମୋ ମନର ଅଭାବ ଦୂର କରିବି? ହଁ, ମୋ ପୁଅ ଆଜି କୋଉଠି ଥିବ, କେମିତି ଥିବ ତା ବାବଦରେ କିଛି ବି ମୁଁ ଜାଣିନି। ମତେ ଲାଗୁଛି ସେ ଡାହାଣୀ ମାଟା ତାକୁ ନିଶ୍ଚୟ ମାରି ଦେଇଥିବ।